ܡܢܬܚ ܡܢ ܫܘܬܦܘܬܐ ܕܛܘܪ ܥܒܕܝܢ. ܐܚܢܝ ܘܐܢܝ ܝܘܚ ܚܕ ܗܘ ܒܚܝܠܐ ܕܐܠܗܐ ܫܢܬܐ ܕܐܬܝܐ، ܐܚܢܝ ܫܘܬܦܘܬܐ ܕܐܫܘܪ ܓܘ ܡܕܝܢܬܐ ܕܝܪܢܫܒܝ، ܫܘܬܦܘܬܐ ܕܛܘܪ ܥܒܕܝܢ، ܘܚܘܟܡܐ ܕܣܘܝܕ ܒܬ ܥܒܕܚ ܚܕ ܚܘܪܙܐ ܕܝܘܡܐ ܕ1 ܒܢܝܣܢ ܪܒܐ ܓܘܪܐ ܓܘ ܡܕܝܢܬܐ. ܐܚܢܝ ܘJönköping kommun ܗܠܒܬ. ܘܗܠܒܬ ܪܒܐ ܐܝܬܠܢ ܐܝܩܪܐ ܒܘܬ ܥܠܝܡ̈ܐ ܕܝܢ ܕܐܢܝ ܡܘܩܡ ܠܗ ܐܗܐ ܙܘܝܚܐ، ܗܠܒܬ ܐܗܐ ܙܘܝܚܐ ܦܝܫܐ ܝܠܗ ܬܘܪܨܐ ܓܘ 10 ܝܘܡܢ̈ܐ ܒܓܠܕܘܬܐ. ܦܐ ܚܕ ܟܦܐ ܩܘܝܡܬܐ ܩܐܠܝܗܝ. ܒܣܝܡܐ ܪܒܐ. ܗܕܝܐ ܦܩܕܚ ܪܒܝ ܐܠܗܡ ܕܒܫܐ stage. ܫܠܡܐ ܥܠܝܟܘܢ. ܝܫܘܥ ܫܦܐ ܒܪܝܟܬܘܢ ܟܠ ܐܬܘܪ̈ܝܐ. ܟܡ ܡܘܫܟܚܢ ܒܠܫܢܐ ܣܘܝܕܝܐ، ܒܬ ܝܩܢ ܘܣܗܡܐ ܪܒܐ ܒܠܟܐ ܕܟܠ ܡܫܬܘܚ. Jag tänkte ta det på svenska. Jag tror att västassyriska kanske kan vara lite svår för de flesta. Är det okej? Men jag har också fixat en tolk här, Issam. ܡܪܐ ܒܬ ܗܡܙܡ ܒܠܫܢܐ ܕܣܘܝܕܝ ܘܒܬ ܓܪܒܢ ܐܢܐ ܬܪܓܡܢ ܠܫܢܐ ܕܝܡܐ ܩܐ ܕܐܢܝ ܕܠܐ ܝܕܥܝ ܣܘܝܕܝ. Så har det varit en fantastisk eftermiddag här på Råslätt. Jag blev otroligt glad när jag fick inbjudan ifrån Issam och Ashurföreningen. ܗܠܒܬ ܚܕ ܡܢܕܝ ܪܒܐ ܣܘܕܢܐ ܐܕܝܘܡ ܚܙܐ ܠܝ، ܘܪܒܐ ܚܕܐ ܠܝ ܐܝܡܢ ܕܗܘܐ ܠܝ ܟܝܕܐ ܡܢ ܓܒܐ ܕܥܣܡ ܘܡܢ ܓܒܐ ܕܫܘܬܦܘܬܐ ܕܐܫܘܪ ܩܕ ܫܪܟܢ ܥܡܘܟܘܢ ܓܘ ܕܐܗܐ ܝܘܡܐ ܣܘܕܢܐ. Jag tror de allra flesta har tänkt så här, i synnerhet de assyrier som har bott i Sverige i många, många år, att men varför kan vi inte fira det assyriska nyåret som vi brukade göra i hemlandet? ܗܠܒܬ ܪܒܐ ܟܚܫܒܝ إنه عادات وتقاليد ܕܝܢ ܐܬܘܪ̈ܝܐ ܒܚܫܐ ܒܡܝܬܐ ܝܢܐ ܓܘ ܐܬܪܐ ܕܝܢ، ܝܥܢܝ ܠܐ ܟܡܐ ܝܗܒܝ ܡܢܢ ܓܘ ܐܬܪܐ، ܓܘ ܓܠܘܬܐ. ܐܝܢܐ ܩܡܘ ܠܐ ܡܨܚ ܥܒܕܚ ܗܘ ܡܢܕܝ ܠܐܟܐ؟ ܒܘܫ ܐܝܬܠܢ فرصة ܩܕ ܡܨܚ ܥܒܕܚ ܠܗ ܗܘ ܡܢܕܝ. Och det ni har visat i eftermiddag, det är att det faktiskt går att fira Hanissen också i Sverige, på våren, utomhus. ܘܗܠܒܬ ܗܘ ܡܢܕܝ ܚܙܐ ܠܝ ܒܥܝܢܐ ܕܓܢܝ ܐܕܝܘܡ، ܩܕ ܡܨܚ ܐܚܢܢ ܥܒܕܚ ܐܗܐ ܙܘܝܚܐ ܕ1 ܒܢܝܣܢ ܥܡ ܐܘܕܠܐ، ܘܠܐ ܐܚܟܝ ܓܘܐ، ܐܘܦ ܩܡ ܬܪܥܐ ܗܘܚ ܗܪ ܗܘ ܚܘܒܐ ܕܐܬܪ̈ܘܬܐ ܕܝܢ. Och därför ser jag fram emot att få fira Hanissen tillsammans med er nästa år. Då kanske vi inte bara är 500, då är vi förhoppningsvis 1 eller 2000. ܩܐ ܒܘܬ ܗܕܟ ܗܘܐ ܠܗ ܬܚܡܢܬܐ ܘܩܡ ܗܘܐ ܠܢ ܚܘܒܐ ܩܐ ܕܗܝ ܫܢܬܐ ܕܝܠܗ ܐܬܝܐ، ܐܢ ܡܪܝܐ ܡܢܬܐ، ܒܬ ܥܒܕܚ ܠܗ ܙܘܝܚܐ ܕ1 ܒܢܝܣܢ ܟܠܢ ܥܡ ܐܘܕܠܐ، ܘܠܐ ܗܘܚ ܐܚܟܝ 500 ܓܢܬ̈ܐ ܡܐܟ ܐܕܝܘܡ، ܒܬ ܗܘܚ 1000 ܘ2000 ܓܢܬ̈ܐ، ܒܬ ܥܒܕܚ ܠܗ ܚܕ ܡܢܕܝ ܡܘܝܕܠܐ ܟܠܢܬܐ. Så med det, vänner, så vill jag åter önska er ett gott nytt assyriskt år. ܒܥܝܢ ܒܣ ܡܕܥܢܘܟܘܢ ܗܘܝܐ ܪܫ ܫܢܬܐ ܐܬܘܪܝܬܐ ܒܪܝܟܬܐ ܠܟܠܘܟܘܢ. Får jag också framföra hälsningar från det socialdemokratiska partiet här i Jönköping. ܗܠܒܬ ܗܪ ܗܝ ܥܕܢܐ ܐܚܬܢ حزب ܕسوسيال ܕܝܢ ܒܕܪܝܘܟܘܢ ܫܠܡܐ ܡܢ ܟܠ ܠܒܐ ܘܒܪܟܚ ܪܫ ܫܢܬܘܟܘܢ. Det vi kanske också ska komma ihåg när vi har en glädjens dag, det är den situation som råder i våra hemländer, där assyrier i Syrien, Irak, Turkiet, Iran och stora delar av hemländerna har det väldigt, väldigt svårt. ܗܠܒܬ ܠܐ ܗܘܝܐ ܡܢܫܝܚ ܡܘܕܝ ܝܠܗ ܒܪܝܐ ܓܘ ܐܬܪ̈ܘܬܢ، ܣܘܪܝܐ، ܥܝܪܩ، ܐܝܪܢ، ܬܘܪܟܝܐ، ܪܒܐ ܒܢܝ̈ ܐܘܡܬܐ ܕܝܢ ܐܝܬܠܗܘܢ ܓܘ ܐܣܩܘܬܐ ܝܢܐ ܐܕܝܘܡ ܝܘܡܐ. Vi skulle kanske ändå tänka så här, men visst, vi kan ha en glädjens dag, Hanissen. Låt oss också använda de övriga dagarna för att göra en skillnad för alla de människor som är förtryckta, som förföljs. Och jag vet också av erfarenhet att i många länder är Hanissen-firandet faktiskt bara en dröm. Och det har varit förbjudet under långa, långa tider. ܗܠܒܬ ܠܐ ܝܠܗ ܡܥܢܝܐ ܐܢ ܠܐ ܚܕܚ ܘܥܒܕܚ احتفال ܩܐ 1 ܒܢܝܣܢ، ܐܝ ܕܝܚ ܠܐܟܐ. ܫܒܘܩ ܐܘܐ ܝܘܡܐ ܥܒܕܚ ܠܗ احتفال ܡܘܕܠܐ، ܐܝܢܐ ܐܝܬܠܢ ܐܢ ܝܘܡܢ̈ܐ ܐܚܪ̈ܢܐ ܓܘ ܫܢܬܐ، ܩܕ ܡܨܚ ܕܒܚܚ ܝܢ ܗܝܪܚ ܩܐ ܪܒܐ ܡܢ ܒܢܝ̈ ܐܘܡܬܢ ܕܝܢܐ ܒܚܝܐ ܓܘ ܐܣܩܘܬܐ ܓܘ ܐܬܪ̈ܘܬܢ. ܘܪܒܐ ܡܢܗ ܒܠܟܐ ܚܠܡܐ ܩܐܠܝܗܝ ܩܕ ܥܒܕܝ ܚܕ ܒܢܝܣܢ، ܣܒܒ ܝܠܗ ممنوع ܓܘ ܕܗܘ ܐܬܪܐ ܕܝܢ ܒܚܝܐ ܓܘܗ ܒܥܣܩܘܬܐ. Låt oss tillsammans glädjas här idag, återstoden av programmet. Som sagt, tack så mycket för inbjudan och lyckönskningar till Ashurföreningen. Tack så mycket. ܗܠܒܬ ܪܒܐ ܒܣܝܡܐ، ܪܒܐ ܒܣܝܡܐ ܕܫܘܪܟ ܥܡܘܟܘܢ ܘܕܝܘܝ ܠܝ ܒܣܝܡܐ. ܬܘܕܝ ܣܓܝ ܠܗܢܕ ܒܣܘ، ܚܕ ܟܦܢ ܙܢܐ ܕܠܐ ܗܘܝܐ ܩܐ ܡܝܩܪܐ ܗܢܕ ܒܣܘ. ܣܢܛܢܐ ܒܟܬ، ܐܢ ܗܡܫܐ ܠܝ ܬܠܩܝ ܠܐ ܚܙܢ. ܓܘ ܚܕ ܓܗܐ ܐܚܟܝ ܚܙܚ ܠܗ ܣܢܛܢܐ ܒܟܬ. ܗܕܟܐ ܛܠܒܚ ܡܢ ܪܒܝ ܓܘܪܓ ܫܝܢܟܘ ܕܦܝܩܕ ܥܠ stage. ܪܒ ܫܘܚ ܪܒܐ. ܐܕܝܐ ܒܬ ܫܡܥܝܬܘܢ ܚܕܐ ܡܫܘܚܬܐ ܕܝܘܢ ܟܬܝܒܐ ܥܡ ܫܟܠܐ ܘܚܪܬܐ ܒܬ ܝܗܒܚ ܚܕ ܡܢܕܝ. ܗܘܝܬܘܢ ܒܣܝܡܐ. ܒܪܝܐ ܝܘܢ ܒܐܪܚܐ 10 ܫܢ̈ܐ، ܒܬ ܙܝܚܚ ܠܗ ܓܘ ܐܬܪܐ ܕܐܒܗ̈ܬܢ. ܒܦܪܩܬܐ ܒܬ ܐܡܪܢ ܠܘܟܘܢ ܩܡܘܕܝ ܒܐܡܪܐ ܡܢ ܗܕܝܐ ܠ10 ܫܢ̈ܐ. ܐܝܢܐ ܒܗܝܒܝ ܝܘܢ ܕܐܬܐ ܐܗܐ ܝܘܡܐ ܒܬ ܣܦܪܚ ܠܗ ܩܕ ܙܝܚܚ 1 ܒܢܝܣܢ ܓܘ ܐܬܪܐ ܕܐܫܘܪ. ܐܡܝܢ. ܥܕܢܐ ܕܝܘܢ ܒܚܙܝܐ ܥܠܝܡ̈ܢ ܫܪܘܟܐ ܒܕܐܗܐ ܙܚܡܘܬܐ ܕܡܓܕ ܗܝܒܝܢ ܓܪܘܣܐ ܝܠܗ ܚܝܐ ܓܢܘܟܘܢ. ܐܝܬܠܝ ܬܠܬܐ ܡܢܕܝܢ̈ܐ ܒܬ ܗܡܙܡܢ ܒܘܬ ܕܝܗܝ. ܚܕ ܝܠܗ ܒܘܬ ܕܥܒܪ، ܬܫܥܝܬܐ. ܕܬܪܝ ܝܠܗ ܒܘܬ ܩܐܡ، ܐܕܝܘܡ. ܕܬܠܬܐ ܝܠܗ ܒܘܬ ܕܥܬܝܕ، ܩܘܕܡܐ. ܟܠ ܚܕ ܡܢܢ ܓܪܓ ܝܕܥ ܡܘܕܝ ܝܠܗ ܕܥܒܪܢ، ܬܫܥܝܬܢ. ܠܡܘܕܝ ܣܒܒ ܢܦܠܗ ܐܘܡܬܢ ܐܫܘܪܝܬܐ؟ ܡܘܕܝ ܣܒܒ ܢܦܠܗ ܐܘܡܬܢ ܐܫܘܪܝܬܐ؟ ܘܚܪܬܐ ܓܪܓ ܗܓܚ ܐܚܢܢ ܡܢܝ ܝܘܚ ܐܕܝܘܡ ܝܘܡܐ، ܘܒܥܝܐ ܡܘܕܝ ܦܘܠܚܢܐ ܥܒܕܚ ܩܐ ܕܥܬܝܕ، ܩܕ ܩܝܡܐ ܐܘܡܬܢ ܐܫܘܪܝܬܐ ܚܕܐ ܓܗܐ ܐܚܪܬܐ ܒܫܘܒܚܐ ܘܓܢܒܪܘܬܐ. ܥܕܢܐ ܕܝܢ ܓܫܘܩܐ ܡܘܕܝ ܣܒܒ ܐܘܡܬܢ ܢܦܠܬܐ ܝܠܗ، ܒܚܙܝܐ ܝܘܢ ܐܝܬ ܗܘܐ ܚܕ ܣܒܒ ܓܘܢܚܐ ܕܚܝܢܘܬܐ ܓܘܢܝܬܐ. ܒܬ ܚܙܚ ܒܒܠܝ̈ܐ ܣܙܓܘܪܐ ܝܢܐ ܡܢ ܦܪ̈ܣܝܐ ܒܡܚܝܐ ܠܐܚܘܢܘ̈ܬܐ ܐܫܘܪ̈ܝܐ. ܝܥܢܝ ܡܓܕ ܒܚܙܝܐ ܝܘܚ ܩܕ ܚܝܢܘܬܐ ܓܘܢܝܬܐ. ܐܘ ܝܗܘܐ ܗܘ ܩܛܝܐ ܩܕܡܝܐ ܩܕ ܐܫܘܪ̈ܝܐ ܒܚܪܐ ܝܢܐ ܡܢ ܐܚܘܢܘ̈ܬܐ ܒܒܠܝ̈ܐ. ܐܗܐ ܓܪܓ ܗܘܐ ܚܕ ܛܘܦܣܐ، ܚܕ درس ܩܐ ܕܝܢ، ܕܐܟܝ ܓܪܓ ܬܚܡܢܚ ܩܐ ܐܕܝܘܡ ܩܐ ܕܥܬܝܕ. ܕܬܪܝ، ܣܒܒ ܕܬܪܝ، ܓܫܘܩܢ، ܐܝܬ ܩܕ ܐܫܘܪ 10 ܡܬܪ̈ܐ ܚܘܬ ܐܪܥܐ. ܩܨܪ ܕܐܫܘܪ ܩܘܪܒܐ ܕ10 ܡܬܪ̈ܐ ܚܘܬ ܐܪܥܐ. ܠܐ ܡܣܘ ܗܪ ܗܕܟ. ܐܢ ܓܫܩܚ ܡܪܕܘܬܐ ܕܐܫܘܪܝܐ ܘܡܪܕܘܬܐ ܕܦܪܥܘܢܝܐ، ܠܐ ܝܗܘܐ ܪܒܐ ܦܪܫܘܢܝܐ ܒܘܬ ܙܒܢܐ ܡܢ ܐܘܕܠܐ. ܐܝܢܐ ܒܬ ܚܙܚ ܐܝܬܩܕ ܡܨܪ̈ܝܐ ܗܪܡ ܝܢܐ ܠܦܬܐ ܕܐܪܥܐ. ܐܝܢܐ ܠܐ ܐܝܬܩܕ ܕܝܢ. ܐܢܐ ܒܢܛܪܐ ܝܘܢ ܩܕ ممكن ܗܘܝܐ ܝܠܗ ܚܕ ܚܘܙܕܓܐ ܡܟ ܕܐܡܪܝ، ܓܘ طبيعة، ܩܕ ܗܘ ܫܒܝܩܐ ܝܠܗ ܩܕ ܚܕ ܚܪܒܐ، ܚܕ ܙܝܢܐ ܪܒܐ ܓܘܪܐ ܐܬܝܐ ܝܠܗ ܠܐܬܪܐ ܕܐܫܘܪ، ܩܕ ܟܠܗ ܐܢܝ ܩܨܪ̈ܐ ܫܘܪ ܢܝܢܘܐ ܠܐ ܡܨܘ ܩܘܪܒܐ ܕ22 ܡܢ ܥܬܝܩܬܐ ܕܝܢ ܝܢܐ ܬܚܘܬ ܐܪܥܐ. ܐܝܢܐ ܒܥܝܐ ܒܬ ܚܙܚ ܩܕ ܐܚܢܢ ܚܟܡ ܠܢ ܓܢܢ ܒܓܢܢ، ܗܘܝܐ ܝܠܗ ܩܐ ܕܝܢ ܡܠܟ̈ܐ، ܩܘܪܒܐ ܕ13 ܡܠܟ̈ܐ ܚܟܝܡܚ ܓܢܢ ܒܓܢܢ ܓܘ ܬܘܪܟܝܐ ܕܐܕܝܘܡ. ܘܡܠܟܐ ܐܚܪܝܐ ܒܗܘܝܐ ܝܠܗ ܒܙܒܢܐ ܕܥܕܢܐ ܕܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܝܗܘܐ ܐܘܓܪ ܐܘܟܡܐ. ܬܡܐ ܒܚܒܪܐ ܝܘܚ ܡܫܝܚܝܘܬܐ. ܐܝܢܐ ܠܐ ܝܘܚ ܦܪܝܡܐ ܡܫܝܚܝܘܬܐ ܒܐܘܪܚܐ ܕܘܙ. ܐܘܦ ܬܡܐ ܒܐܬܝܐ ܝܠܗ ܚܕ ܚܘܙܕܓܐ ܠܐܘܡܬܢ. ܡܢ ܣܒܒ ܦܪܡ ܠܢ ܡܫܝܚܐ، ܐܘ ܕܡܚܝ ܠܘܟ ܠܓܒܐ ܕܝܡܝܢܐ، ܗܠ ܓܒܐ ܕܣܡܠܐ. ܘܫܘܕܪ ܠܢ ܗܘܐ ܠܢ ܡܫܚܕܢ̈ܐ ܓܘ ܟܠܗ ܕܘܢܝܐ، ܘܪܦܝ ܠܢ ܐܝܕܢ ܡܢ ܐܘܡܬܢܝܘܬܐ. ܠܐ ܝܘܚ ܒܝܕܥܝܐ ܩܕ ܐܒܗ̈ܬܢ ܥܕܢܐ ܕܝܗܘܘ ܒܒܢܝܐ ܒܘܪܓܐ ܕܒܒܠ، ܐܠܗܐ ܫܘܕܪ ܠܗ ܪܘܚܐ ܕܩܘܕܫܐ، ܚܙܐ ܠܗ ܟܠܗ ܐܗܐ ܥܡܐ ܝܗܘܐ ܣܙܓܘܪܐ ܡܢ ܐܘܕܠܐ ܓܘ ܚܕܐ ܬܚܡܢܬܐ، ܐܠܗܐ ܒܥܐ ܠܗ ܩܕ ܐܗܐ ܒܪܢܫܘܬܐ ܛܠܝܐ ܠܦܬܐ ܕܐܪܥܐ. ܬܡܐ ܫܘܕܪܐ ܝܠܗ ܪܘܚܐ ܕܩܘܕܫܐ ܘܒܠܒܘܠܐ ܠܫܢܐ ܕܐܗܐ ܥܡܐ. ܘܒܚܪܬܐ ܟܠ ܕܝܢܐ ܒܦܪܡܐ ܚܕ ܠܫܢܐ، ܒܓܘܓܐ ܝܢܐ ܠܚܕ ܕܘܟܬܐ ܘܒܒܢܝܐ ܝܢܐ ܐܗܐ ܡܠܟܘ̈ܬܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܒܬ ܬܢܢ، ܐܢ ܦܪܡܝܚ ܠܗ ܡܫܝܚܝܘܬܐ ܒܐܘܪܚܐ ܕܘܙ، ܟܠ ܚܕ ܡܢܕܝ ܕܝܠܗ ܝܗܒܐ ܐܠܗܐ ܝܠܗ ܢܥܡܬܐ ܕܐܠܗܐ. ܐܢܐ ܓܪܓ ܬܢܢ ܫܟܝܪܐ ܫܡܘܟ ܝܐ ܡܪܝܐ، ܠܒܝܬܘܬܝ، ܠܦܪܨܘܦܝ. ܟܠ ܡܢܕܝ ܕܝܠܗ ܐܠܗܐ ܝܗܒܐ ܝܠܗ ܢܥܡܬܐ ܕܐܠܗܐ. ܐܝܢܐ ܠܐ ܒܘܫ ܒܨܘܪܐ. ܗܘܐ ܒܣܝܡܐ ܡܪܝܐ ܕܝܠܗ ܡܒܪܝܐ ܐܫܘܪܝܐ. ܐܗܐ ܝܗܘܐ ܢܥܡܬܐ ܕܝܗ. ܠܐ ܝܘܢ ܐܢܐ ܓܒܝܐ ܩܕ ܗܘܐ ܐܫܘܪܝܐ. ܝܠܗ ܢܥܡܬܐ ܡܢ ܐܠܗܐ. ܐܢܐ ܕܝܢܢܐ ܝܘܢ ܩܕ ܚܕ ܡܢ ܡܪܕܘܬܝ، ܡܐܟ ܕܐܡܝܪܗ ܪܒܝ ܩܡ ܥܕܢܐ، ܠܫܢܝ. ܟܠ ܚܕ ܡܢܕܝ ܕܝܠܗ ܐܫܘܪܝܐ ܝܠܗ ܢܥܡܬܐ ܕܐܠܗܐ ܩܐ ܕܝܝ. ܒܕܐܝܢ ܒܚܙܝܐ ܝܘܢ ܬܡܐ ܟܕ ܦܪܡ ܠܢ ܡܫܝܚܝܘܬܐ ܒܐܘܪܚܐ ܚܠܛܐ. ܐܘܦ ܬܡܐ ܒܐܬܝܐ ܝܠܗ ܚܕ ܩܛܝܥܐ ܚܕܬܐ ܠܐܘܡܬܐ ܐܫܘܪܝܬܐ. ܐܝܢܐ ܒܝܓܗ ܒܐܬܝܐ ܝܠܗ ܡܫܠܡܢܘܬܐ. ܗܘ ܩܛܝܥܐ ܒܘܫ ܚܪܒܐ ܘܒܘܫ ܚܝܠܢܐ ܒܐܬܝܐ ܝܠܗ ܥܠ ܕܝܢ ܡܢ ܡܫܠܡܢܘܬܐ. ܐܢܐ ܗܡܘܢܐ ܝܘܢ ܐܢ ܨܚܨܝܚ ܕܡܐ ܕܪܒܐ ܡܫܠܡܢ̈ܐ ܕܝܢܐ ܒܚܝܐ ܓܘ ܐܬܪܐ ܕܐܒܗ̈ܬܢ ܐܕܝܘܡ، ܒܬ ܚܙܚ ܕܡܐ ܐܫܘܪܝܐ. ܐܦ ܐܢܝ ܝܢܐ ܐܫܘܪ̈ܝܐ. ܒܬ ܚܙܚ ܩܕ ܒܚܝܠܐ ܕܙܠܘܡܝܐ ܐܘܦ ܬܡܐ ܬܘܠܘܩܐ ܚܕ ܒܢܝܢܐ ܓܘܪܐ ܕܝܢܐ ܒܚܫܐ ܩܕܡܬܐ ܒܦܝܫܐ ܝܢܐ ܡܫܠܡܢ̈ܐ ܘܒܝܓܗ ܒܦܝܫܐ ܝܢܐ ܥܪ̈ܒܝܐ. ܚܪܬܐ ܒܐܬܝܐ ܝܠܗ ܐܘܐ ܙܒܢܐ ܚܕܬܐ، ܒܐܬܝܐ ܝܢܐ ܗܢܕܣܢܝ̈ܐ، ܒܫܩܠܐ ܝܢܐ ܐܬܪܢ، ܒܚܫܒܐ ܝܢܐ ܩܕ ܐܢ ܐܢܝ ܫܩܠܝ ܐܬܪܢ ܝܗܒܝ ܠܗ ܩܐ ܥܪ̈ܒܝܐ، ܬܐ ܐܬܐ ܚܕ ܝܘܡܐ ܐܚܢܢ ܥܪ̈ܒܝܐ ܒܬ ܦܪܫܚ ܡܢ ܦܠܣܛܝܢܝ̈ܐ ܘܝܗܘܕܝ̈ܐ ܕܝܘܡܐ ܩܕ ܕܥܪܝ ܗܘܝ ܠܗܘܢ ܐܘܪܚܐ ܕܕܝܪܬܐ ܚܕܐ ܓܗܐ ܐܚܪܬܐ. ܐܝܢܐ ܐܢܝ ܐܢܫ̈ܐ ܠܐ ܦܠܛ ܠܗܘܢ ܚܟܝܡ̈ܐ ܒܚܛܝܬܝܗܝ. ܠܐ ܝܕܥ ܠܗܘܢ ܩܕ ܐܢܝ ܐܢܫ̈ܐ ܡܫܠܡܢ̈ܐ ܝܢܐ، ܐܚܢܢ ܝܘܚ ܟܪ̈ܣܛܝܢܐ، ܡܫܠܡܢ̈ܐ ܟܐ ܓܒܪܝ ܪܒܐ ܒܟܬܬ̈ܐ، ܟܐ ܡܝܬܝ ܪܒܐ ܒܢܘܢ̈ܐ، ܘܒܕܐܝܢ ܐܢܝ ܙܝܕ ܠܗܘܢ، ܐܚܢܢ ܡܢܝܢܢ ܗܘܐ ܠܗ ܪܒܐ ܒܨܘܪܐ، ܘܒܚܪܬܐ ܒܡܛܝܐ ܝܘܚ ܠܕܐܗܐ ܙܠܘܡܝܐ ܕܩܐܡ. ܐܗܐ ܚܕ ܫܟܠܐ ܙܥܘܪܐ ܝܗܘܐ ܒܘܬ ܕܥܠܢ. ܗܕܝܐ ܝܕܥ ܠܢ ܐܚܢܢ ܡܘܕܝ ܩܛܪ̈ܐ ܗܘܝܐ ܝܢܐ ܓܘ ܚܝܘܬܐ ܕܐܘܡܬܢ، ܩܕ ܐܕܝܘܡ ܐܚܢܢ ܡܛܐ ܠܢ ܕܐܢܝ ܐܗܘܠܬ̈ܐ ܕܩܐܡ. ܐܝܢܐ ܐܬܚ ܓܫܩܚ، ܐܢܐ ܐܝܟ ܐܫܘܪܝܐ، ܐܢܐ ܡܢܝ ܝܘܢ؟ ܐܢܐ ܡܢܝ ܝܘܢ؟ ܐܢܐ ܟܐ ܚܙܢ ܒܪܢܫܐ ܐܫܘܪܝܐ، ܚܕ، ܚܕ ܟܐ ܝܠܗ، ܬܪܝ ܪܒܐ ܝܢܐ. ܚܕ ܚܕܟܐ، ܬܪܝ ܪܒܐ ܝܢܐ، ܕܐܟܝ؟ ܥܕܢܐ ܕܐܚܢܢ ܒܪܚܫܐ ܚܕ ܐܬܪܐ ܐܚܪܢܐ، ܚܕ ܡܠܟܘܬܐ ܐܚܪܬܐ، ܟܐ ܗܘܚ ܒܚܕܪܐ ܒܬܪ ܚܕ ܐܬܘܪܝܐ ܐܚܪܢܐ، ܠܐ ܚܡܠܚ ܒܢܘܫܢ. ܒܥܝܚ ܚܙܚ ܚܕ ܐܬܘܪܝܐ ܐܚܪܢܐ ܩܕ ܬܦܩܚ ܒܝܗ. ܐܝܢܐ ܗܝܓܗ ܕܦܫܡܬܐ، ܥܕܢܐ ܕܒܬ ܬܦܩܚ ܚܕ ܐܬܘܪܝܐ ܐܚܪܢܐ، ܦܝܫܚ ܬܪܝ، ܒܦܠܫܚ ܡܘܕܠܐ، ܠܐ ܚܙܚ. ܘܕܐܢܝ ܒܐܡܪܐ ܚܕ ܚܕܟܐ، ܐܝܢܐ ܬܪܝ ܪܒܐ. ܠܕܐܗܐ ܡܢܕܝ ܕܝܘܢ ܒܐܡܪܐ ܓܪܓ ܐܚܢܢ ܡܣܒܚ ܒܠܐ. ܡܘܕܝ ܝܘܚ ܣܢܝܩܐ ܩܕ ܥܒܕܚ؟ ܒܚܙܝܐ ܝܘܢ ܩܕ ܐܝܬ ܚܕܟܡܐ ܡܢܕܝܢ̈ܐ ܓܘ ܚܝܘܬܢ ܕܝܘܚ ܫܩܝܠܐ ܠܐ ܡܢ ܡܪܕܘܬܐ ܐܫܘܪܝܬܐ، ܐܠܐ ܡܢ ܡܪܕܘܬܐ ܕܫܒܒܢ، ܐܢ ܕܝܢܐ ܥܪܒܝܐ، ܝܢ ܩܘܪܕܝܐ، ܝܢ ܬܘܪܟܝܐ، ܝܢ ܦܪܣܝܐ. ܐܚܢܢ ܠܐ ܝܘܚ ܣܢܝܩܐ ܩܕ ܚܩܪܚ ܒܘܬ ܐܒܗ̈ܬܢ. ܐܒܗ̈ܬܢ ܝܗܘܘ ܚܕܟܡܐ ܐܢܫ̈ܐ ܪܒܐ ܡܘܪܕܢܐ. ܡܢ ܣܒܒ ܐܢ ܠܐ ܗܘܐ ܪܒܐ ܡܘܪܕܢܐ، ܠܐ ܡܨܝ ܗܘܘ ܕܝܗܒܝ ܗܘܘ ܡܪܕܘܬܐ ܩܐ ܬܝܒ̈ܐ. ܐܝܢܐ ܐܢܝ ܥܕܬ̈ܐ ܘܚܣܝܬ̈ܐ ܩܕ ܕܪܣܐ ܙܥܘܪܐ ܒܡܘܕܠܐ ܠܐ ܝܢܐ ܕܝܢ. ܐܢܝ ܝܢܐ ܫܩܝܠܐ ܡܢ ܫܒܒܢ ܕܚܝܐ ܥܡ ܕܝܗ. ܒܕܐܗܐ ܐܝܬ ܚܕܟܡܐ ܡܢܕܝܢ̈ܐ ܒܪܩܢܐ ܓܪܓ ܡܣܡܚ ܒܠܐ ܥܠ ܕܝܗ، ܘܐܢܝ ܝܢܐ ܕܐܟܝ ܦܠܚܚ ܡܢ ܐܘܕܠܐ ܐܝܟ ܓܘܫܡܐ. ܐܢ ܓܫܩܚ ܠܒܪܢܫܐ ܐܫܘܪܝܐ ܫܢܬܐ 1933، ܥܕܢܐ ܕܐܒܗ̈ܬܢ ܒܦܪܡܬܐ ܕܣܡܝܠܐ ܒܦܠܛܐ ܝܢܐ ܡܢ ܥܝܪܩ ܒܐܬܝܐ ܝܢܐ ܠܚܒܘܪ. ܓܘ ܚܒܘܪ، ܓܘ ܕܗܝ ܕܫܬܐ ܕܚܒܘܪ، ܐܚܟܝ ܚܘܘܐ ܘܥܩܪܒܐ ܟܐ ܚܝܝ ܗܘܘ، ܗܝܟ ܡܢܕܝ ܠܝܬ ܗܘܐ. ܒܐܬܝܐ ܝܢܐ ܐܒܗ̈ܬܢ ܒܬܪ ܚܕ ܡܬܚܐ ܟܪܝܐ، ܒܒܢܝܐ ܝܢܐ ܡܬܘ̈ܬܐ، ܘܒܚܪܬܐ ܒܥܒܕܐ ܝܢܐ ܟܪܡܢ̈ܐ ܘܫܪܟܐ. ܐܢ ܚܕ ܡܢܢ ܫܩܠ ܛܝܪܐ ܝܢ ܛܝܘܣܬܐ ܒܠܫܢܐ ܕܝܡܢ ܬܢܚ ܘܐܣܩ ܐܠܘܠ ܡܢ ܣܘܪܝܐ، ܐܢ ܐܝܬ ܚܕܐ ܕܘܟܬܐ ܡܠܝܬܐ ܡܢ ܩܝܢܘܬܐ، ܝܠܗ ܐܚܟܝ ܚܒܘܪ. ܐܗܐ ܝܠܗ ܚܕ ܢܝܫܢܩܐ ܩܕ ܒܪܢܫܐ ܐܬܘܪܝܐ ܝܠܗ ܒܪܢܫܐ ܨܦܝܝ. ܡܨܬ ܬܟܠܬ ܥܠ ܕܐܗܐ ܒܪܢܫܐ. ܥܪܒܝܐ ܡܐܐ ܫܢ̈ܐ ܚܝܐ ܗܘܐ ܚܕܪ̈ܘܢܐ ܕܚܒܘܪ. ܡܐܐ ܫܢ̈ܐ ܚܝܐ ܗܘܐ ܚܕܪ̈ܘܢܐ ܕܚܒܘܪ. ܒܝܓܗ ܒܐܬܝܐ ܝܢܐ ܥܪܒܝܐ ܒܦܝܫܐ ܝܢܐ ܦܠܚ̈ܐ ܪ̈ܥܝܐ ܩܐ ܐܒܗ̈ܬܢ. ܐܗܐ ܝܠܗ ܡܙܒܛܬܐ، ܐܗܐ ܒܪܢܫܐ ܝܠܗ ܨܦܝܝ. ܓܫܘܩܢ ܥܕܢܐ ܕܝܘܚ ܒܐܬܝܐ ܠܐܬܪܐ ܕܓܠܘܬܐ، ܠܐ ܝܘܚ ܒܚܝܐ ܪܒܐ ܫܢ̈ܐ ܓܘ ܐܬܪܐ ܕܓܠܘܬܐ. ܟܠ ܚܕ ܡܢܘܟܘܢ، ܐܢ ܥܒܪܢ ܓܘ ܒܝܬܐ ܕܟܠ ܚܕ ܡܢܘܟܘܢ، ܒܬ ܚܙܢ ܒܘܫ ܨܦܝܝ ܒܝܬܐ ܕܝܗ ܬܘܓܒܪܐ ܡܢ ܒܝܬܐ ܕܣܘܝܕܝ̈ܐ، ܝܢ ܐܘ ܕܝܠܗ ܓܘ ܐܡܪܝܟܐ ܡܢ ܒܝܬܐ ܕܐܡܪܝܟܝ̈ܐ. ܐܝܟܐ ܕܚܝܫܐ ܒܬܪ ܬܪܝ ܬܠܬܐ ܫܢ̈ܐ ܚܝܐ ܒܘܫ ܨܦܝܝ ܡܢ ܐܢܫ̈ܐ ܕܐܬܪܐ. ܐܘܦ ܐܗܐ ܝܠܗ ܚܕ ܢܝܫܢܩܐ ܒܣܝܡܐ ܩܕ ܐܗܐ ܒܪܢܫܐ ܝܠܗ ܦܠܚܐ، ܝܠܗ ܙܪܥܐ. ܒܣ ܐܢ ܐܬܐ ܠܗ ܒܪܢܫܐ ܐܬܘܪܝܐ ܦܠܚܐ ܘܙܪܥܐ ܘܨܦܝܝ، ܒܣ ܒܨܘܪܘܬܐ ܐܝܟܐ ܝܠܗ؟ ܒܨܘܪܘܬܐ، ܐܚܢܢ ܟܠ ܚܕ ܡܢܢ ܐܝܬܠܗ ܬܪܝ ܒܬܘ̈ܬܐ. ܚܕ ܒܝܬܐ ܙܥܘܪܐ، ܐܝ ܕܝܠܗ ܟܠܦܬܝ ܘܒܢܘܢܝ، ܘܕܘܬ ܫܟܘܬܐ ܟܠܘܟܘܢ ܐܚܬܘܟܘܢ ܟܐ ܡܚܒܝܬܘܢ ܒܝܬܘܟܘܢ ܙܥܘܪܐ، ܝܠܗ ܒܢܘܢܘܟܘܢ. ܘܒܕܐܗܐ ܬܓܒܘܪܐ ܝܬܘܢ ܒܝܬܘܟܘܢ ܙܥܘܪܐ ܒܚܕ ܐܘܪܚܐ ܪܒܐ ܢܓܚ، ܪܒܐ ܨܦܝܝ. ܐܝܢܐ ܗܝܓܗ ܕܦܫܡܬܐ، ܒܝܬܢ ܓܘܪܐ، ܗܘ ܕܝܠܗ ܐܘܡܬܐ، ܗܘ ܠܝܬ ܠܗ ܡܢܘ̈ܬܐ. ܐܝܬ ܚܕܐ ܗܡܙܡܬܐ ܒܠܫܢܐ ܕEnglish ܬܢܝ ܠܗ، ܚܕ ܡܢܕܝ ܕܝܠܗ ܕܟܠܢ ܠܐ ܝܠܗ ܕܗܝܟ ܚܕ. ܐܘܡܬܐ ܐܫܘܪܝܬܐ ܐܝ ܝܠܗ ܕܟܠܢ، ܗܘ ܝܠܗ ܒܝܬܢ ܓܘܪܐ. ܒܘܬ ܕܐܗܐ ܦܝܫܬܐ ܝܠܗ ܕܠܐ ܡܢܘ̈ܬܐ. ܟܠ ܚܕ ܡܢܘܟܘܢ ܟܐ ܬܓܒܪ ܒܝܬܐ ܙܥܘܪܐ ܪܒܐ ܨܦܝܝ. ܐܢܐ ܗܡܘܢܐ ܝܘܢ ܐܢ ܡܣܡܝܬܘܢ ܗܘܐ ܚܕܟܡܐ ܒܠܐ ܠܒܝܬܘܟܘܢ ܓܘܪܐ، ܫܘܚܠܦܐ ܓܘܪܐ ܒܬ ܚܙܚ ܠܗ ܓܘ ܚܝܘܬܢ. ܐܝܢܐ ܗܝܓܗ ܕܦܫܡܬܐ، ܒܝܬܢ ܓܘܪܐ ܦܝܫܐ ܝܠܗ ܒܠܐ ܡܪ̈ܘܬܐ. ܩܐ ܕܥܬܝܕ، ܒܡܘܕܝ ܐܘܪܚܐ ܐܚܢܢ ܓܪܓ ܦܠܚܚ ܩܕ ܢܛܚ ܠܙܕܩܐ ܐܢܫܝܐ ܘܐܘܡܬܢܝܐ؟ ܐܢܐ ܒܪܓܫܢ ܩܕ ܐܝܬ ܚܕܐ ܒܨܘܪܘܬܐ ܓܘܢ ܕܝܚܠܝܦܘ ܡܢ ܐܒܗ̈ܬܢ، ܦܚܠܬܐ، ܕܝܚܠܝܦܘ ܡܢ ܫܒܒ̈ܢ، ܠܐ ܝܠܗ ܡܢ ܐܒܗ̈ܬܢ، ܡܢ ܫܒܒ̈ܢ. ܟܕ ܐܚܢܢ ܓܪܘܣܐ ܓܘ ܐܬܪ̈ܘܬܐ ديكتاتوريين، ܐܗܐ ܡܪܥܐ ܒܩܪܢ ܠܗ ܡܪܥܐ ܕܡܕܢܚܐ. ܐܚܢܢ ܓܪܓ ܬܡܙܚ ܓܢܢ ܡܢ ܡܪܥܐ ܕܡܕܢܚܐ، ܡܪܥܐ ܕܐܢܐ، ܫܘܗܪܐ، ܐܢܢܝܘܬܐ. ܒܬܚܪܢ ܕܐܟܝ ܗܡܙܡ ܠܝ ܒܘܬ ܒܒܠܝ̈ܐ، ܒܟܠܗ ܒܐܚܘܢܘ̈ܬܐ ܐܫܘܪ̈ܝܐ، ܐܬܐ ܠܗܘܢ ܡܚܐ ܠܗܘܢ ܐܚܘܢܘ̈ܬܐ ܐܫܘܪ̈ܝܐ ܒܗܝܪܬܐ ܕܦܪ̈ܣܝܐ. ܚܪܬܐ ܦܪ̈ܣܝܐ ܘܡܕܝ̈ܐ ܒܡܚܝܐ ܝܢܐ ܩܐ ܒܒܠܝ̈ܐ. ܐܘ ܡܢܕܝ ܒܬܢܢ، ܓܪܓ ܠܐ ܒܚܕܚ ܒܐܘܕܠܐ، ܓܪܓ ܗܝܪܚ ܐܘܕܠܐ ܩܕ ܡܢܬܝܚ. ܐܘ ܝܘܡܐ ܕܫܪܚ ܒܝܗܒܐ ܫܘܦܐ ܩܐ ܒܢܘܢ̈ܢ ܩܐ ܕܐܗܐ ܝܘܒܠܐ ܕܝܠܗ ܒܦܠܚܐ، ܐܢܐ ܬܡܢܢ ܩܕ ܗܝ ܥܕܢܬܐ ܒܗܪܐ ܕܐܫܘܪ ܫܘܪܐ ܠܗ ܒܠܝܐ، ܫܡܫܐ ܕܐܫܘܪ ܒܬ ܙܪܩܐ. ܓܪܓ ܡܠܦܚ ܓܢܢ ܗܘܚ ܐܢܫ̈ܐ ܕܝܡܘܩܪܛܝ̈ܐ. ܓܘ ܕܝܡܘܩܪܛܝܘܬܐ ܐܢܫ̈ܐ ܡܨܝ ܦܠܚܝ ܡܐܟ ܓܘܫܡܐ ܡܢ ܐܘܕܠܐ. ܝܘܪܘܦܢܝ̈ܐ، ܚܕ ܡܢ ܣܒܒ̈ܐ ܕܝܢܐ ܡܨܝ ܕܡܢܬܝ ܒܕܐܗܐ ܐܘܪܚܐ ܕܝܢܐ ܡܘܢܬܝܐ، ܦܠܝܚܐ ܝܢܐ ܐܝܟ ܓܘܫܡܐ ܡܢ ܐܘܕܠܐ. ܐܚܢܢ ܟܠ ܚܕ ܡܢܢ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ. ܐܝܢܐ ܟܠܢ ܡܢ ܐܘܕܠܐ ܟܠܢ ܚܪܒܚ، ܓܪܓ ܠܝܬ ܨܦܝܝ. ܡܢ ܣܒܒ ܠܝܬ ܠܢ ܗܝ ܡܪܕܘܬܐ ܕܐܟܝ ܦܠܚܚ ܐܝܟ ܓܘܫܡܐ ܡܢ ܐܘܕܠܐ. ܗܕܝܐ ܓܘ ܥܝܪܩ ܓܡܝܥܐ ܝܗܘܐ ܟܠܗ ܓܒ̈ܐ ܕܝܢ ܩܡ ܚܕ ܡܬܚܐ، ܚܕ ܡܬܚܐ ܟܠܗ. ܣܘܙܓܪܐ ܝܢܐ ܩܕ ܒܬ ܦܠܚܝ ܡܢ ܐܘܕܠܐ. ܐܝܢܐ ܥܕܢܐ ܕܡܛܝ ܠܗ ܥܕܢܐ ܕܦܘܠܚܢܐ، ܒܬ ܚܙܚ ܦܠܢ ܓܒܐ ܦܠܛ ܠܗ ܦܘܠܚܢܐ ܕܪܫܝܬܐ ܐܬܘܪܝܐ ܩܐ ܓܢܗ، ܗܘ ܐܚܪܢܐ ܩܐ ܓܢܗ، ܗܘ ܐܚܪܢܐ ܩܐ ܓܢܗ، ܘܫܬܐ. ܝܘܡܐ ܕܣܗܕܐ، ܝܘܡܐ ܕܣܗܕܐ ܐܫܘܪܝܐ، ܟܠܢ ܗܪ ܐܢ ܣܗܕ̈ܐ ܐܝܬܠܢ. ܐܝܢܐ ܒܬ ܚܙܝܬܘܢ ܟܠ ܚܕ ܓܘܫܡܐ ܙܝܘܚܐ ܩܐ ܓܢܗ. ܬܢܚ ܪܫܝܬܐ ܐܬܘܪܝܬܐ ܒܠܟܐ ܥܕܢܐ ܕܝܢܐ ܒܥܒܕܐ ܡܫܬܘܝܬ̈ܐ ܘܫܪܟܐ، ܐܝܬܢ ܩܢܝܬܐ ܕܙܘܙ̈ܐ، ܠܐ ܝܬܘܢ ܒܡܨܨܐ ܣܓܘܪܐ ܡܢ ܐܘܕܠܐ، ܣܒܒ ܐܝܬ ܩܢܝܬܐ ܕܙܘܙ̈ܐ، ܟܠ ܚܕ ܒܥܐ ܩܐ ܓܘܫܡܐ ܕܓܢܗ. ܐܝܢܐ ܝܘܡܐ ܕܣܗܕܐ ܐܫܘܪܝܐ، ܐܚܟܝ ܝܠܗ ܡܒܠܐ ܘܫܥܪܐ ܘܫܪܟܐ. ܩܡܘ ܠܐ ܝܬܘܢ ܡܨܝܐ ܦܠܚܐ ܡܢ ܐܘܕܠܐ؟ ܡܢ ܣܒܒ ܟܝܢܘܟܘܢ ܝܠܗ ܡܕܢܚܝܐ. ܗܘ ܝܘܡܐ ܕܡܨܚ ܡܬܚ ܟܝܢܐ ܕܒܪܢܫܐ، ܟܝܢܐ ܕܐܗܐ ܒܪܢܫܐ ܡܕܢܚܝܐ ܬܚܘܬ ܐܩܠܬ̈ܐ. ܘܠܐ ܝܢܐ ܡܘܪܐ ܩܕ ܡܨܚ. ܒܘܬ ܕܐܗܐ ܒܢܬܢ، ܠܐ ܡܟܟܚܘܢ ܓܢܘܟܘܢ، ܗܒܠܘܢ ܫܘܦܐ ܩܐ ܝܘܒܠܐ ܚܕܬܐ. ܐܚܢܢ ܣܢܝܩܐ ܝܘܚ ܟܠܗ ܫܘܬܐܣ̈ܐ ܫܚܠܦܚ ܠܗܘܢ ܩܐ ܫܘܬܐܣ̈ܐ ܕܝܡܘܩܪܛܝ̈ܐ. ܐܢ ܠܐ ܫܘܚܠܦ ܠܢ ܫܘܬܐܣ̈ܢ ܩܐ ܫܘܬܐܣ̈ܐ ܕܝܡܘܩܪܛܝ̈ܐ، ܒܬ ܐܬܐ ܚܕ ܝܘܡܐ ܐܚܢܢ ܕܝܘܚ ܐܬܝܐ ܡܢ ܡܕܢܚܐ ܒܬ ܡܝܬܚ، ܘܒܢܘܢ̈ܢ ܠܐ ܩܒܠܝ ܗܝܟ ܚܕ ܫܘܬܐܣܐ ܡܢ ܫܘܬܐܣ̈ܐ ܕܝܢ، ܣܒܒ ܒܢܘܢ̈ܢ ܓܪܘܣܐ ܝܢܐ ܓܘ ܐܬܪ̈ܘܬܐ ܕܝܡܘܩܪܛܝ̈ܐ، ܟܝܢܐ ܝܠܗ ܕܝܡܘܩܪܛܝܐ. ܐܚܢܢ ܒܬ ܡܝܬܚ ܘܒܬ ܛܡܪܚ ܟܠܗ ܫܘܬܐܣ̈ܢ ܕܝܢ. ܒܘܬ ܕܐܗܐ ܒܢܬܢ، ܝܠܗ ܦܪܣܬ ܐܚܪܝܬܐ ܩܕ ܐܚܢܢ ܥܒܕܚ ܟܠܗ ܫܘܬܐܣ̈ܢ ܫܘܬܐܣ̈ܐ ܕܝܡܘܩܪܛܝ̈ܐ. ܕܡܓܕ ܐܕܝܘܡ ܐܢܐ ܪܓܫ ܠܝ ܒܚܕܘܬܐ ܓܘܪܬܐ، ܥܕܢܐ ܕܝܢܐ ܒܚܙܝܐ ܗܕܟܐ ܥܠܝܡ̈ܐ، ܗܕܟܐ ܥܠܝܡ̈ܐ ܫܪܘܟܐ ܒܥܒܕܐ. ܕܡܓܕ ܪܒܐ ܕܝܠܝ ܚܝܐ ܓܢܘܟܘܢ ܒܢܬܢ. ܐܝܢܐ ܐܝܬ ܚܕ ܡܢܕܝ ܒܥܝܢ ܡܫܚܕܢܘܟܘܢ، ܬܢܝ ܚܒܪ̈ܢܐ ܐܚܪ̈ܝܐ. ܓܘ ܐܫܥܝܐ ܩܦܠܐܘܢ ܕ19، ܓܪܓܐ ܕ23، ܒܟܬܒܐ ܝܠܗ ܒܘܬ ܐܘܪܚܐ ܒܬ ܦܬܚܐ ܡܢ ܢܝܢܘܐ ܠܡܨܪܝܢ. ܐܢܐ ܗܡܘܢܐ ܝܘܢ ܐܗܐ ܫܚܕܐ ܩܘܪܒܐ ܥܕܢܐ، ܐܗܐ ܢܒܝܘܬܐ ܩܘܪܒܐ ܥܕܢܐ ܒܬ ܦܝܫܐ ܬܘܡܡܬܐ. ܚܕ ܕܘܟܬܐ ܒܟܬܒܐ ܝܠܗ: ܒܪܝܟܐ ܛܝܦܝ ܡܨܪܝܢ، ܓܒܝܠܬܐ ܕܐܝܕܬܝ ܐܫܘܪ، ܘܝܪܬܘܬܝ ܝܣܪܝܠ. ܐܢܐ ܚܕ ܒܘܩܪܐ ܐܝܬܠܝ ܠܐܟܐ. ܓܒܝܠܬܐ ܕܐܝܕܬܝ ܐܫܘܪ. ܐܠܗܐ ܟܡܐ ܒܪܢܫܐ ܓܒܝܠܐ ܝܠܗ؟ ܚܕ، ܐܕܡ. ܗܠ ܒܘܩܪܐ ܝܠܗ، ܗܠ ܐܕܡ ܝܠܗ ܐܫܘܪܝܐ؟ ܒܘܩܪܐ. ܓܒܝܠܬܐ ܕܐܝܕܬܝ ܐܫܘܪ. ܐܚܬܘܢ ܝܬܘܢ ܓܒܝܠܬܐ ܕܐܝܕܬܐ ܕܐܠܗܐ. ܐܕܡ ܝܠܗ ܐܫܘܪܝܐ، ܐܠܗܐ ܡܙܒܘܛܐ ܒܟܬܒܐ ܕܝܗ، ܐܕܡ ܝܠܗ ܐܫܘܪܝܐ. ܐܚܢܢ ܝܘܚ ܥܩܪܐ ܕܟܠܗ ܒܪܢܫܘܬܐ. ܘܐܗܐ ܢܒܝܘܬܐ، ܐܢܐ ܒܩܪܢ ܡܢ ܚܕܟܡܐ ܐܢܫ̈ܐ ܕܝܢܐ لاهوتيين، ܐܡܝܪܐ ܝܢܐ ܐܗܐ ܢܒܝܘܬܐ ܕܓܘ ܐܫܥܝܐ ܠܐ ܝܠܗ ܬܡܡܬܐ، ܐܝܢܐ ܒܚܝܠܐ ܕܡܪܝܐ ܬܘܪܡܐ ܥܕܢܐ. ܐܢܐ ܠܐ ܒܥܝܢ ܡܪܝܚܢ ܗܡܙܡܬܐ ܡܚܙܢ ܠܘܟܘܢ ܣܒܒ̈ܐ ܩܡܘܕܝ ܒܐܡܪܢ ܡܢ ܗܕܝܐ ܠ10 ܫܢ̈ܐ، ܐܝܢܐ ܐܡܝܢ، ܡܢ ܗܕܝܐ ܠ10 ܫܢ̈ܐ ܐܫܘܪ ܒܬ ܩܝܡܐ ܘܒܬ ܙܝܚܐ ܓܘ ܐܫܘܪ. ܐܡܝܢ. ܗܘܝ ܒܣܝܡܐ ܪܒܐ. ܗܘܝ ܒܣܝܡܐ.